ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܕܝܐ ܓܘ ܡܬܐ ܕܐܘܪܡܝ ܝܘܚ ܓܘ ܐܬܪܐ ܕܪܘܣܝܐ. ܒܬ ܗܡܙܡܚ ܥܡ ܬܪܝ ܡܘܚܒ̈ܐ ܡܝܩܪ̈ܐ ܕܒܢܝ̈ ܐܘܡܬܢ، ܡܝܩܪܐ ܝܘܪܝ ܘܡܝܩܪܐ ܐܠܝܟ. ܐܢܐ ܒܘܕܝܐ ܪܒܐ ܗܡܙܡܢ̈ܐ ܠܐ ܝܕܥܢ، ܒܕܐܗܐ ܡܬܐ ܠܐ ܝܕܥܢ، ܒܩܪܚ ܡܢܝܗܝ، ܕܪܚ ܫܠܡܐ ܥܠܝܗܝ، ܐܢܝ ܗܩܝ ܩܬܢ ܘܩܬܘܟܘܢ ܡܘ ܥܒܕ ܐܚܘ ܕܝܘ ܠܐܟܐ. ܫܠܡܐ ܠܘܟܘܢ ܡܝܩܪܐ ܝܘܪܝ. ܒܫܝܢܐ ܐܚܘܢܝ. ܥܠ ܒܪ ܛܝܡܢ، ܪܘܒܐ ܪܙܝ ܝܘܚ ܡܢ ܬܡܐ ܐܬܝܬܘܢ ܟܣܠܢ. ܐܚܢܢ ܪܘܒܐ ܪܙܝ ܝܘܚ ܒܕܐܗܐ ܫܘܠܐ. ܐܕܝܘܡ ܝܘܡܐ ܕ28، 8، ܟܕ ܪܘܣܝܐ ܩܪܝܡܐ ܠܗ ܕܗܘܝ ܬܪܝ. ܐܕܝܘܡ ܝܘܡܐ ܕܟܠܗ ܡܠܟܘܬܐ ܕܪܘܣܝܐ، ܓܘ ܟܠܗ ܕܘܟܢ̈ܐ، ܐܕܝܘܡ ܒܐܬܝܐ ܗܕܟܐ ܟܕܡܝܬ، ܡܬܘܝܢܐ ܘܪܕܐ. ܡܬܘܝܢܐ ܘܪܕܐ. ܒܬܚܪܝܢܐ ܐܢܫ̈ܐ ܟܕ ܓܘ ܕܐܗܐ ܕܗܘܝ ܦܠܝܫܐ ܝܢܐ، ܠܐ ܝܢܐ ܕܝܪܐ، ܚܕ ܩܐ ܕܗܘ ܐܚܪܢܐ ܡܚܒܘܪܐ ܝܢܐ ܩܕ ܐܕܝܘܡ ܝܘܡܐ ܟܡ ܓܘܪܝܐ، ܓܘܪܐ ܓܘ ܕܐܗܐ ܡܠܟܘܬܐ ܕܪܘܣܝܐ. ܕܝܢ، ܕܡܬܐ ܕܝܢ، ܒܝܢ ܐܢܫ̈ܐ ܟܕ ܠܐܟܐ ܦܠܝܛܐ ܗܘܐ ܡܢ ܡܬܐ ܚܝܫܐ ܗܘܐ ܕܗܘܝ ܙܘܕܐ ܡܢ 100 ܓܢܝܗܝ، ܡܬܐ ܙܥܘܪܬܐ ܝܠܗ ܕܝܢ ܗܝ ܥܕܢܐ ܠܐܟܐ ܩܘܪܒܐ ܕ600 ܒܝܬ ܗܘܐ ܗܘܐ، ܟܠ ܒܝܬܐ ܬܪܝ ܬܠܬܐ ܓܢܝܗܝ ܐܘܪ̈ܙܐ ܚܫ ܠܗܘܢ ܕܗܘܝ. ܙܘܕܐ ܡܢ 100، 120 ܓܢܝܗܝ. 55 ܓܢܝܗܝ ܠܐ ܕܝܪܗܘܢ. ܩܕ ܠܐܟܐ ܟܠ ܫܢܬܐ ܒܓܡܥܐ ܝܘܚ ܡܢ ܟܠ ܓܒܢ̈ܐ، ܒܐܬܝܐ ܝܠ̈ܐ ܙܥܘܪ̈ܐ ܡܕܪܣܐ، ܒܬ ܬܦܩܚ ܠܐܟܐ ܒܕܐܗܐ ܝܘܡܐ، ܗܡܙܘܡܚ ܒܘܬ ܡܬܐ ܕܝܢ، ܒܘܬ ܐܢ ܐܢܫ̈ܐ ܟܕ ܦܝܫ ܠܗܘܢ ܬܡܐ ܥܠ ܕܗܘܝ، ܠܐ ܕܝܪܗܘܢ، ܐܢܝ ܚܝ̈ܐ ܝܗܒܝ ܠܗܘܢ ܩܕ ܡܬܐ ܕܝܢ ܗܘܝܐ، ܡܐܟ ܕܐܟܝ ܬܢܐ، ܐܝܬܠܗ ܐܝܙܢ ܠܐܟܐ ܚܝܐ ܓܘ ܪܘܣܝܐ ܕܐ ܟܡ ܫܦܝܪܐ ܥܦܪܐ ܕܩܘܒܢ. ܪܒܐ ܨܦܝܝ، ܐܚܢܢ ܒܫܘܪܝܐ ܐܡܝܪܢ ܓܘ ܡܬܐ ܕܐܘܪܡܝ ܝܘܚ، ܡܬܐ ܕܐܘܪܡܝ، ܡܣܒܒ ܟܠ ܕܘܢܝܐ، ܟܠ ܐܬܘܪ̈ܝܐ ܐܝܟܐ ܕܒܫܡܥܐ ܝܢܐ ܩܠܢ، ܐܢܝ ܒܝܕܥܝܐ ܝܢܐ ܩܕ ܐܘܪܡܝ ܝܠܗ ܓܘ ܐܝܪܢ. ܐܘܪܡܝ ܚܕ ܕܘܟܬܐ ܝܠܗ ܩܕ ܟܠܗ ܒܒܘ̈ܬܐ ܕܝܢ ܡܢ ܕܪ̈ܐ ܐܬܝܐ ܝܢܐ ܬܡܐ، ܡܢ ܬܡܐ ܦܪܝܣܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ. ܩܡܘܕܝ ܐܗܐ ܡܬܐ ܓܘ ܪܘܣܝܐ ܡܘܬܒܢܐ ܐܘܪܡܝ؟ ܡܥܢܝܐ ܡܘ ܝܠܗ؟ ܐܗܐ ܐܘܪܡܝ ܝܠܗ ܒܬ ܚܪܬ ܐܘܪܡܝ ܕܩܕ ܐܝܬ ܓܘ ܐܝܪܢ، ܝܢ ܓܢܘܟܘܢ ܐܘܪܘܣܢܝܐ ܚܕ ܗܕܟܐ ܫܡܐ ܦܪܝܫܐ ܝܢܐ ܩܬܘ؟ ܡܘ ܬܢܢ ܠܘܟ؟ ܢܟܬ ܟܠ ܥܠܡܐ ܣܘܪܝ ܐܬܝܐ ܗܘܐ ܠܐܟܐ ܫܢܬ 24. ܐܬܐ ܠܗ ܝܥܢܝ ܡܢ ܐܝܪܢ ܐܝ ܡܢ ܬܘܪܟܝܐ، ܥܪܝܩܐ ܗܘܐ ܡܢ ܬܡܐ، ܐܬܐ ܠܗ ܠܐܟܐ ܗܝ ܥܕܢܐ ܒܚܠܨܐ ܗܘܐ ܝܥܢܝ ܬܡܐ، ܐܬܐ ܠܗ ܝܥܢܝ ܡܠܟܘܬܐ ܕܐܘܪܘܣܬ ܝܗܒܠܗ ܥܦܪܐ ܠܐܟܐ ܥܠ ܩܘܒܢ. ܐܝ ܦܝܫܠܗ ܥܠܡܐ ܕܝܢ ܐܗܐ ܥܒܕ ܠܗ ܒܨܢܘܬ ܫܢܬ 24 ܠܐܟܐ ܗܘܐ ܠܢ ܒܚܝܐ. ܫܢܬ 41 ܥܕܢܐ ܕܗܘܝ ܫܘܪܐ ܠܗ، ܐܠܝܟ ܐܡܝܪܢܝ. ܢܘ ܐܢܐ ܕܒܥܝ ܒܬܢܢ ܠܘܟ ܗܕܟܐ что ܐܢܐ ܥܒܕܢ гордиться, что ܚܕ ܐܢܫ ܕܝܢ، ܐܢ ܡܢ 100 ܓܢܝܗܝ ܙܘܕܐ ܚܫ ܠܗ ܥܠ ܕܗܘܝ، ܚܕ ܡܢܝܗܝ ܦܬܢ ܠܐ ܡܘܟܡܐ ܠܢܝ. ܒܘܠ، наоборот. ܟܠ ܐܢ ܕܥܒܕ ܠܗ ܝܥܢܝ ܐܬܐ ܠܗ ܡܢ ܕܗܘܝ، ܟܠ ܐܪܓܢܝܗܝ ܥܠ ܨܕܪܝܗܝ ܗܘܐ ܝܥܢܝ، ܐܚܢܢ просто ܒܚܕܝܐ ܝܘܚ ܗܘܐ ܒܝܗ ܗܝ ܥܕܢܐ ܫܘܬܪܢܐ ܕܝܬܡܐ. ܒܒܝ ܬܢܚ ܒܪܝܐ ܝܠܗ ܓܘ ܣܘܦܘܪܓܐ، ܕܦܢܐ ܕܐܘܪܡܝ، ܒܒܝ. ܪܒܐ ܓܢܝܗܝ ܒܕܗܝ ܥܕܢܐ، ܩܕ ܫܢܬܐ ܕܥܕܢܐ ܕܗܘܝ ܗܘܐ ܠܗ ܡܢ ܪܘܣܝܐ ܥܡ ܬܘܪܟܝܐ، ܫܢܬܐ ܕ1876 ܕܐܟܝ. ܡܢ ܬܡܐ ܐܬܐ ܠܗܘܢ ܚܕ ܕܣܬܐ ܡܢ ܡܬܐ ܕܒܝܬ ܠܐܟܐ، ܐܝܬܢ ܩܘܪܒܐ ܕܐܘܪܡܝܐ. ܬܡܐ ܗܘܐ ܣܒܘܢܐ ܕܝܘܪܐ، ܣܒܘܢܐ ܕܝܝ ܡܢ ܓܒܐ ܕܝܡܝ. ܒܒܝ ܚܪܬܐ ܐܬܐ ܠܗ. ܐܢܝ ܝܬܝܒܐ ܚܡܬܐ ܗܘܝ ܓܘ ܐܪܡܝܢܝܐ ܦܝܫ ܠܗܘܢ ܥܠ ܢܗܪܐ ܕܐܪܟܣ. ܬܡܐ ܦܬܚ ܠܗܘܢ ܚܕ ܡܬܐ ܙܥܘܪܬܐ، ܫܡܗ ܡܘܬܒ ܠܗܘܢ ܐܘܪܡܝ. ܒܫܡܐ ܕܗܝ ܐܘܪܡܝ ܡܝܟܐ ܦܠܛ ܠܗ. ܥܕܢܐ ܫܢܬܐ ܕ18 ܐܬܐ ܠܗܘܢ ܟܘܪ̈ܕܝܐ ܡܢ ܬܡܐ ܡܘܪܟܐ ܠܗܘܢ. ܐܝܢܐ ܬܡܐ ܪܒܐ ܐܝܬ ܗܘܐ ܐܢܫ̈ܐ ܕܠܐܟܐ، ܐܝܬ ܟܘܒܢ، ܐܢܝ ܩܙܩ̈ܐ. ܬܡܐ ܦܝܫܐ ܗܘܐ ܣܒܒ ܬܡܐ ܐܝܬ ܗܘܐ ܐܝܐ ܫܡܐ ܡܘܕܝ، граница. ܦܝܫܐ ܗܘܐ ܩܙܩ̈ܐ ܟܣ ܕܦܢܐ ܕܐܬܘܪ̈ܝܐ. ܪܒܐ ܗܘܝ ܗܘܐ ܚܒܪ̈ܘܝܐ. ܪܒܐ. ܣܒܘܢܐ ܕܝܝ ܗܘܝ ܠܗ ܩܫܐ ܬܡܐ. ܩܫܐ ܟܪܣܛܝܢܐ ܕܪܘܣܝܐ. ܡܢ ܬܡܐ ܥܕܢܐ ܟܘܪ̈ܕܝܐ ܐܬܐ ܠܗܘܢ، ܠܐ ܝܗܘܐ ܒܝܕܥܝܐ ܐܝܟܐ ܐܙܠܝ ܗܘܘ، ܡܢ ܐܝܕܐ ܕܟܘܪ̈ܕܝܐ ܥܪܩܝ ܗܘܘ. ܕܟܝܪ ܠܗܘܢ ܩܕ ܠܐܟܐ ܐܝܬܢ ܚܒܪ̈ܘܝܐ ܡܢ ܬܡܐ. ܐܬܐ ܠܗܘܢ ܡܢ ܝܡܐ ܗܠ ܓܘܪܓܝܐ، ܚܪܬܐ ܡܢ ܒܝܡܐ ܐܬܐ ܠܗܘܢ ܗܠ ܛܘܦܣܐ ܡܕܝܢܬܐ ܠܐܟܐ ܐܝܬܢ، ܗܠ ܕܦܢܐ ܕܝܡܐ. ܚܪܬܐ ܡܢ ܛܘܦܣܐ ܐܬܐ ܠܗܘܢ ܠܐܟܐ، ܐܝܟܐ ܕܐܘܪܘܣܢܝܐ ܚܒܪ̈ܘܝܐ ܕܐܢܝ ܒܚܝܐ ܗܘܘ. ܦܝܫ ܠܗܘܢ ܗܠ ܕܘܝܕ، ܓܘ ܒܘܠܫܒܝܟܝ، ܟܘܡܘܢܝܣܬ̈ܐ، ܚܘܪܐ ܦܪܩ ܠܗ، ܚܕܟܐ ܗܘܐ ܠܗ ܥܕܢܐ ܨܦܝܝ، ܥܕܢܐ ܩܐ ܕܝܢ ܐܢܫ̈ܐ، ܩܘܪܒܐ ܕ25 ܟܠܦܬ̈ܐ، ܠܐܟܐ ܝܗܒ ܠܗܘܢ ܥܦܪܐ. ܐܢܝ ܝܗܘܐ ܩܕ ܐܬܐ ܠܗܘܢ ܚܕܟܐ ܐܚܪܢܐ ܠܐܟܐ، ܫܡܐ ܕܐܗܐ ܕܘܟܐ ܕܐܢ ܡܘܬܒ ܠܗܘܢ ܐܚܪܢܐ ܕܐܘܪܡܝܐ. ܚܪܬܐ ܓܡܝܥ ܠܗܘܢ ܡܢ ܟܠ ܪܘܣܝܐ، ܫܢܬܐ ܕ30، 31، ܓܡܝܥ ܠܗܘܢ ܡܢ ܟܠ ܪܘܣܝܐ ܐܬܘܪ̈ܝܐ، ܥܕܢܐ ܬܐ ܫܘܬܦܘܬܐ ܐܝܬ ܗܘܐ ܚܝܬܐ. ܥܕܢܐ ܐܝܬ ܗܘܐ ܚܝܬܐ، ܚܝܬܐ، ܡܠܟܘܬܐ ܝܗܒ ܠܗ ܙܘܙ̈ܐ، ܒܫܡܐ ܕܚܝܬܐ ܝܗܒ ܠܗܘܢ ܩܐ ܐܬܘܪ̈ܝܐ، ܡܘܣܟܘܐ، ܣܢܟܬ ܦܝܬܪܒܘܪܓ، ܥܕܢܐ ܠܢܝܢܓܪܕ، ܡܢ ܣܝܒܝܪܝܐ، ܡܢ ܘܪܘܢܝܙ، ܡܢ ܟܠ ܓܒܢ̈ܐ ܐܬܘܪ̈ܝܐ، ܟܠ ܡܠܬܐ ܕܐܬܘܪ̈ܝܐ ܓܡܝܥ ܠܗܘܢ ܠܐܟܐ. ܦܬܚ ܠܗܘܢ ܚܕ ܟܘܠܚܘܙ، ܥܕܢܐ ܟܘܠܚܘܙ. ܡܢ ܕܗܝ ܥܕܢܐ ܐܗܐ ܡܬܐ ܫܘܪܐ ܠܗ ܓܪܘܘܣܐ، ܣܒܒ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ ܚܕ ܕܘܟܐ ܩܕ ܒܐܬܝܐ ܗܘܘ ܠܐܟܐ ܦܝܫܐ ܗܘܘ. ܚܪܬܐ ܗܘܐ ܠܗ ܕܘܝ، ܚܪܬܐ ܒܬܪ ܕܘܝ، ܚܪܬܐ ܐܬܐ ܠܗ ܕܝܡܘܩܪܛܝܐ، ܚܪܬܐ ܟܘܠܚܘܙ ܦܪܦܣ ܠܗܘܢ، ܐܝܢܐ ܡܬܐ ܓܪܘܘܣܐ ܝܠܗ. ܓܪܘܘܣܐ ܝܠܗ، ܓܝܠ ܠܐܟܐ ܦܝܫܐ ܝܢܐ. ܐܢܝ ܠܐܟܐ ܒܓܡܥܐ ܝܘܚ ܟܠ ܫܢܬܐ، ܣܒܒ ܐܗܐ ܕܘܟܐ، ܕܘܟܐ ܩܐ ܟܠ ܐܬܘܪ̈ܝܐ ܪܘܣܝܐ. ܒܐܬܝܐ ܝܘܚ ܡܚ ܒܕܝܢܐ. ܗܘܝܬܘܢ ܒܣܝܡܐ ܩܐ ܕܐܢܝ ܦܘܫܩ̈ܐ ܕܝܗܒܐ ܠܘܟܘܢ. ܐܕܝܐ ܒܥܝܐ ܒܩܪܚ ܡܢܘܟܘܢ ܩܕ ܨܘܪܬܐ ܕܝܘܟܘܢ ܓܘ ܟܠܗ ܕܘܢܝܐ، ܣܘܪܝܐ ܘܐܬܘܪܝܐ ܒܚܙܝܐ ܝܢܐ، ܒܫܡܥܐ ܝܢܐ ܩܠܐ ܕܝܘܟܘܢ، ܦܪܨܘܦܐ ܕܝܘܟܘܢ ܒܚܙܝܐ ܝܢܐ. ܡܐܟܐ ܡܢ ܡܬܐ ܕܐܘܪܡܝ، ܡܢ ܐܬܪܐ ܕܪܘܣܝܐ، ܡܘ ܒܥܝܬܘܢ ܬܢܝܬܘܢ ܩܐ ܕܐܢܝ ܣܘܪ̈ܝܐ ܕܩܕ ܓܘ ܕܘܢܝܐ ܐܕܝܐ ܒܚܙܝܘܟܘܢ ܒܫܡܥܝܘܟܘܢ ܝܢܐ؟ ܬܢܝ ܝܘܪܬ، ܡܘ ܒܥܝܬ ܬܢܝ؟ ܢܘ ܐܢܐ ܒܥܝܢ ܬܢܢ ܠܐܟܐ ܐܚܢܢ ܐܘܪܘܣܘܬ ܓܢܣ ܩܘܒܠܬܢ ܝܠܗ. ܐܚܢܢ ܪܙܝ ܝܘܚ ܒܕܐܗܐ ܡܠܟܘܬܐ، ܒܚܝܐ ܝܘܚ، ܝܠܕ̈ܐ ܓܘܪܘܣܐ ܝܘܚ، ܢܘܓ̈ܐ، ܢܬܓ̈ܐ ܐܝܬܠܢ، значит، ܕܘܙ ܬܢܘܟ، ܣܘܪ̈ܝܐ ܕܝܢ ܦܘܠܚܢܐ ܝܢܐ، что ܓܘ ܕܘܝ، что ܥܠ ܦܘܠܚܢܐ، ܥܠ ܦܘܠܚܢܐ. ܗܝܟ ܕܘܝܬܐ ܓܢܝܗܝ ܠܐ ܝܢܐ ܡܘܟܦܐ. ܐܠܟ ܐܚܬܘܢ ܬܢܝܡܘܢ ܩܐ ܕܐܢܝ ܐܢܫ̈ܐ، ܫܒܘܩ ܡܢ ܕܐܢܝ ܕܩܕ ܚܩܪܘܟܘܢ، ܕܚܩܪܐ ܙܐ ܝܢܐ، ܐܢܝ ܦܪ̈ܨܘܦܐ ܕܓܢܝܗܝ ܕܒܝܚܐ ܝܢܐ ܠܐܟܐ ܓܘ ܐܬܪܐ ܕܪܘܣܝܐ، ܐܚܢܢ ܐܬܘܪ̈ܝܐ ܐܝܓܗ ܕܗܘܝܐ ܝܘܚ، ܐܢ ܓܘ ܦܠܫܐ، ܐܢ ܓܘ ܚܘܒܐ، ܓܢܢ ܡܘܚܙܝܐ ܝܘܚ ܪܒܐ ܨܦܝܝ. ܐܕܝܘܡ ܩܐ ܕܐܢܝ ܦܪ̈ܨܘܦܐ ܕܩܕ ܐܢܝ ܐܬܘܪ̈ܝܐ ܒܚܙܝܘܟܘܢ ܝܢܐ ܘܒܫܡܥܝܘܟܘܢ ܝܢܐ ܓܘ ܟܠܗ ܕܘܢܝܐ، ܡܢܕܪܫ ܡܘ ܒܥܝܬܘܢ ܬܢܝܬܘܢ؟ ܡܘ ܫܠܡܐ ܒܫܕܪܝܬܘܢ، ܡܘ ܒܬܢܝܬܘܢ، ܐܚܬܘܢ ܬܢܝܬܘܢ. ܫܠܡܐ ܫܕܪܢ ܡܐܟܐ ܡܢ ܡܬܐ ܕܐܬܘܪ̈ܝܐ ܕܪܘܣܝܐ ܐܘܪܡܝܐ، ܩܐ ܟܠ ܐܬܘܪ̈ܝܐ ܕܕܘܢܝܐ. ܒܠܟܐ ܐܝܬܢ ܐܬܘܪ̈ܝܐ ܩܕ ܗܠܐ ܠܐ ܝܢܐ ܒܝܕܥܐ ܩܕ ܠܐܟܐ ܓܘ ܪܘܣܝܐ ܦܝܫܐ ܝܢܐ ܐܬܘܪ̈ܝܐ. ܦܝܫܐ ܝܢܐ ܫܡܝܗܝ ܠܐ ܝܢܐ ܬܘܠܟܘ، ܠܫܢܐ ܠܐ ܝܢܐ ܬܘܠܟܘ. ܒܩܪܝܐ ܝܢܐ، ܗܘܝܢܐ sport ܓܡܘܥܐ ܠܐܟܐ، ܓܘ ܕܐܗܐ ܣܘܪܬܐ ܡܬܐ ܟܠ ܫܢܬܐ. ܚܪܬܐ ܒܥܝܢ ܬܢܢ ܩܕ ܪܒܐ ܒܬ ܗܘܐ ܚܕܝܐ ܐܢ ܟܡ ܪܒܐ ܡܢ ܡܠܬ، ܡܢ ܡܠܟܘ̈ܬܐ ܐܚܪ̈ܢܐ، ܡܢ ܕܘܟܢ̈ܐ ܐܚܪ̈ܢܐ، ܡܢ ܐܘܦܪ̈ܘܬܐ ܐܚܪ̈ܢܐ، ܒܬ ܐܬܝ ܟܣܠܢ، ܪܒܐ ܒܚܕܝܐ. ܩܕ ܝܕܥܚ ܩܕ ܐܚܢܢ ܕܐ ܝܕܥܚ ܩܕ ܠܐ ܝܘܚ ܕܠܝܩܐ. ܐܢܝ ܕܐ ܝܕܥܝ ܩܕ ܐܚܢܢ ܠܐ ܝܘܚ ܕܠܝܩܐ ܓܘ ܕܐܗܐ ܪܘܣܝܐ. ܐܘܦ ܩܬܢ ܚܕܘܬܐ ܓܘܪܬܐ ܝܠܗ ܩܕ ܐܚܢܢ ܐܕܝܘܡ ܒܬܦܩܐ ܝܘܚ ܒܝܘܟܘܢ، ܒܕܐܗܐ ܠܫܢܐ ܕܩܕ 200 ܫܢ̈ܐ ܒܒܐ ܘܣܒܐ ܕܝܘܟܘܢ ܡܢ ܐܘܪܡܝ، ܐܬܪܐ ܕܐܝܪܢ ܐܬܝܐ ܝܢܐ ܠܐܟܐ، ܗܪ ܗܘ ܠܫܢܐ ܗܡܙܘܡܐ ܝܘܚ ܩܕ ܒܒܐ ܘܣܒܘܟܘܢ ܗܡܙܘܡܐ ܝܢܐ. ܐܗܐ ܒܣ ܫܡܘܟܘܢ، ܠܫܢܘܟܘܢ، ܐܝܬܘܬܘܟܘܢ، ܟܠ ܚܘܡܝܬܘܢ. ܐܗܐ ܚܕ ܡܢܕܝ ܪܒܐ ܕܩܪܢܐ ܝܠܗ، ܕܘܙ ܐܡܪܐ ܝܬܘܢ. ܪܒܐ ܡܢ ܣܘܪ̈ܝܐ ܕܐܝܬܢ ܓܘ ܕܘܢܝܐ ܐܬܘܪܝܐ ܒܚܫܒܐ ܝܢܐ ܓܘ ܪܘܣܝܐ ܠܝܬܢ ܚܕ ܐܬܘܪܝܐ، ܗܘ ܠܫܢܐ ܡܘܢܫܝܐ ܝܢܐ. ܐܢܬ ܡܘ ܒܥܝܬ ܬܢܝܬ؟ ܡܝܩܪܐ ܝܘܪܐ. ܐܢܐ ܬܢܢ ܡܘܕܝ. ܪܒܐ ܪܙܝ ܝܘܢ ܒܝܘܟܘܢ، ܕܐܗܐ ܫܘܠܐ ܒܥܝܬܘܟ ܡܚܙܝܬܘܟ ܠܗ، ܩܕ ܟܠ ܣܘܪܝ ܕܝܢ، ܓܘ мир، что ܐܝܬܢ ܠܐܟܐ ܓܘ ܐܘܪܘܣܬ. ܣܡ، ܒܘܫ ܙܘܕܐ ܡܢ ܟܠ ܠܐܟܐ ܣܘܪܝ ܒܚܝܐ ܝܢܐ. ܐܝ ܡܐܟܐ ܗܘܝܢܐ ܦܠܝܛܐ ܝܢܐ ܦܪܘܦܣܘܪܐ، профессор، вот ܐܚܘܢܐ ܕܐܘܐ، Женя Геворгизов, профессор физико-математических наук.